ຍດີ ສະບາຍດີ ອາທຸຈ້າ ອາທຸຈ້າເລັວ ທຸຈ້າ ຕື່ນແລ້ວ ປຸກເອົາ ນອນບໍ່ອີ່ມ ຮັກບໍ່ໃຫ້ ໄປ ອອກອີກຈັກໜ້ອຍ ລິດ ທຸຈ້າລູກ ທຸຈ້າ ປຸກແຕ່ເຊົ້າ ທຸຈ້າລູກ ສະບາຍດີ ຊິໄປໃສ? ຍັງຊິໄປໃສ? ໄປຕະຫຼາດພີ່ນ້ອງ ວ່າຊິພາກັນໄປຕະຫຼາດ ເຂມມະລາດ ຊິໄປແຕ່ເຊົ້າ ບໍ່ເຊົ້າລະ ອັນນີ້ກໍພໍ່ຖ້າຟັງນີ້ເດີ ມາ ມາໄຂປະຕູມາ ເງິນຫອມເຝົ້າເຮືອນເດີລູກເດີ ເຝົ້າເຮືອນເດີ ຈັ່ງໃຫ້ແມ່ມາເດີ ຍິນບໍ່? ຊິໄປຊື້ລູກປາພີ່ນ້ອງ ກະເປົາຜ້າຍາວບໍ່ມີບໍ່ແມ່? ກະເປົາເຈົ້ານະ ຜ້າຍາວບໍ່ມີບໍ່? ບໍ່ ບໍ່ໄດ້ເອົາໃສ່ ອຳມາລາແດ່ພີ່ນ້ອງ ພາກັນໄປ ເຝົ້າເຮືອນເດີ ຫອມເງິນເອີຍ ເພື່ອຊິຮອດເນາະ ທາງມັນບໍ່ດີພີ່ນ້ອງ ມັນໄກກວ່າອັນຊະນຸມານເດ້ ພຸ້ນ ລົງໄປທາງທ່າປະຊຸມພຸ້ນ ສຸດເມືອງສອງຄອນເລີຍ. ລົດກໍຈັກສຽງອຽງເອຍ ໄປ ນ້ຳມັນແພງ ໄປຢູ່ບໍ່ຢຸດ. ຕອນນີ້ກຳລັງຊິ 6 ໂມງ. ສະບາຍດີເດີພີ່ນ້ອງຈ້າ ກຳລັງພາກັນໄປຕະຫຼາດຈ້າ ນັ່ງລົດ ຄົນສວຍກຳລັງມັດຜົມ ລິດ ເອົາອີກມາ ນັ່ງນຳແມ່ມາ ຕາຄືຄໍເບົາ ຫຼືອີ່ຫຍັງເຂົ້າຕາ ລູກເອີຍ ມາພີ້ແມ່ ມາ ມານັ່ງນຳແມ່ມາ ເດືອນໄປ ສະບາຍດີເດີພີ່ນ້ອງ ເດີນທາງ ທຸຈ້າດູ ທຸຈ້າລູກ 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 ສະບາຍດີ ໃຫ້ພໍ່ເພິ່ນຢູ່ຂ້າງນີ້ ມານີ້ມາ ທາງໄປປະມານເກືອບສ່ຳຂຶ້ນສະຫວັນພຸ້ນແຫຼະພີ່ນ້ອງ ຄວາມໄກ ແຕ່ມັນເປັນທາງອັນນີ້ ທາງແດງ ແລ້ວມັນຄືຮູ້ສຶກໄກແຮງ ສ່ຳນີ້ຍັງໄຄໄດ້ບ່ອນອື່ນເປັນຄື້ນກວ່ານີ້ເນາະ. ລົດສົ່ງນ້ຳເຂົາເຈົ້າກໍໄປແຕ່ເຊົ້າເດ້ເນາະເຮີ້ຍ. ບໍ່ແມ່ນຕັ້ງແຕ່ 5 ໂມງພຸ້ນບໍ? ເພື່ອ ເອົ້າ ເພື່ອເຂົາມາຂຶ້ນງານຂຶ້ນຫຍັງ. 6 ໂມງ. ແຕ່ເກົ່ານີ້ເຂົາຊິຂຶ້ນນ້ຳໄວ້ ມື້ໃດເຂົາຊິ ມື້ອື່ນເຊົ້າລະໄປໂລດບໍ? ແມ່ນ. ອັນນີ້ທາງບ້ານນາຄຳຕິດບ້ານສາວລອຍເດ້ພີ່ນ້ອງ ເຂົາເຈົ້າປູກຄອນກຣີດໄປແລ້ວ. ບ້ານເຮົາກໍຢາກໃຫ້ມີແນວນີ້ເດ້ ບໍ່ໄດ້ແລ່ນສະບາຍນີ້ເນາະ. ຂີ້ຝຸ່ນກໍຄືຊິບໍ່ມີ ເຮືອນກໍຄືຊິງາມແມ່ນເນາະເຮີ້ຍ. ຄ່ອຍແດ່ເຮີ້ຍ ຢ່າພ້າວຢາກແຊງເຂົານະ. ເຂົາເຫັນເຮົາກໍຈະໄປເອງໄດ້ອີກແລ້ວເດ້. ເຮົາເຫັນເຂົາກໍເອົາໄປອີກແລ້ວຈ້ະ. ມາພີ້ລູກ ມາຫາແມ່ມາ. ນັ່ງຢູ່ນີ້ ລູກແມ່ມາສະກ່ອນ ລູກແມ່ມາສະກ່ອນ ຈັ່ງໄປ. ລິບລີ ລິບລີຢູ່. ຢາກມາຕາກແດດນຳແມ່ລິດກໍໄດ້. ລົງຫ້ວຍເດ້ ທາງນີ້ເດ້ ໃຕ້ຂົວ ຂົວມັນກະບໍ່ດີ ໄປຂົວໃໝ່ມັນຊິຫັກເບິດພີ່ນ້ອງເອີຍ. ໄກປານນີ້ເນາະ ແຕ່ເພິ່ນມາບໍ່ໄດ້ເນາະ. ບໍ່ໄດ້ເດ້ ເຂົາຊິທ່ຽວໄດ້ແມ່ເອີຍ ເຂົາກໍໄປຊັ້ນແຫຼະ. ທາງບໍ່ດີ ຈຳເປັນກໍບໍ່ໄດ້ມາດອກ. ຕະຫຼາດມັນກວ້າງພີ່ນ້ອງ ເຂມມະລາດເນາະ ມາເລາະນັ້ນເລາະນີ້ຫຼາຍ ເຮົາຢາກຊື້ຢາກຊອຍ. ຕະຫຼາດໃຫຍ່ ຕະຫຼາດໃຫຍ່ກວ່າຊະນຸມານ. ຊະນຸມານຕະຫຼາດ ຕະຫຼາດມັນນ້ອຍ. ງາມຢູ່ເວ້ຍ. ເປັນຫຍັງ ມາ ໄປເລີຍໃຫຍ່ໄປ. ມາຮອດແລ້ວພີ່ນ້ອງ ອັນນີ້ຊິເປັນອັນທ່າປະຊຸມເນາະ ຕິດກັບເຂມມະລາດ ພີ່ນ້ອງເຫັນບໍ່ ຝັ່ງໄທ ໃກ້ເດ້ ແຄບເດ້ແຖວນີ້ ນັ່ງເຮືອໄປບໍ່ໄກກໍຮອດ ເຫັນບໍ່ ບ່ອນເຂົາເຈົ້າເຮັດຕັກຫີນຕັກຊາຍ ລົດຕະຫຼາດນ້ອຍ ເຂົາເຈົ້າກໍຊິມາຮັບຂອງຢູ່ນີ້ພີ່ນ້ອງ ຂອງມາແຕ່ໄທເນາະ ເອີ້ນຕະຫຼາດນ້ອຍເຂມມະລາດ. ຄືເຂົາເຈົ້າໄປຊື້ຂອງມາແຕ່ເຂມມະລາດ ແລ້ວກໍມາເລາະຂາຍຂຶ້ນໄປຮອດບ້ານບອຍເນາະ ເຂົາເອີ້ນວ່າຕະຫຼາດນ້ອຍ ມາແຕ່ຝັ່ງໄທເຂມມະລາດເນາະ ຂອງຄືມາ ຂອງທຸກຢ່າງຄືຊື້ມາແຕ່ໄທເນາະ ປະມານນີ້. ຢູ່ນີ້ກໍຊິເປັນດ່ານເນາະ ດ່ານຝັ່ງລາວ ເພິ່ນຂຶ້ນໄປເຮັດບັດຢູ່ພີ່ນ້ອງ ແລ້ວກໍໃຜກໍຢາກລົງໄປຕະຫຼາດກໍລົງໄປທາງນີ້ເນາະ ຍ່າງລົງໄປທ່ຽວຢູ່ນີ້ ສ່ວນຫຼາຍກໍແມ່ຄ້າຊາວຂາຍນະພີ່ນ້ອງ ເຂົາເຈົ້າມາຊື້ຂອງຢູ່ຕະຫຼາດເຂມມະລາດເນາະ ເປັນທາງລົງ ມີເຮືອມີຫຍັງຮັບຕະຫຼອດເນາະ ຫຼືວ່າພີ່ນ້ອງຝັ່ງໄທເພິ່ນຢາກມາທ່ຽວກໍມາທາງນີ້ແຫຼະພີ່ນ້ອງ ທາງເຂມມະລາດເນາະ ຕິດກັບທ່າປະຊຸມບ້ານເຮົາເນາະ ເມືອງສອງຄອນພີ່ນ້ອງ. ແຕ່ວ່າຜູ້ໃດຢາກມາຫຼິ້ນສະຫວັນກັບພຸ້ນແຫຼະພີ່ນ້ອງ ຕ້ອງໄປຂ້າມຢູ່ມຸກເນາະ ຜູ້ໃດຢາກມາຫຼິ້ນນັ້ນ ບ້ານເດີ່ນຫີນເນາະ ກໍຕ້ອງຂ້າມຢູ່ຊະນຸມານຊີ້ນະ ຂຶ້ນໄປອີກໜ້ອຍໜຶ່ງເນາະ ບ້ານບ່າວອອຍມັນຕິດ ເຊິ່ງຕິດກັນເລີຍຊະວ່າເນາະ ຂ້າມຝັ່ງມາກໍເປັນ ແມ່ໄປປະແລ້ວ ແມ່ໄປປະລິດແລ້ວ ໃຫຍ່ໄປແລ້ວ ປູ້ນ ແມ່ໄປຝັ່ງໄທ. ສະຫຼຸບກໍຄືຖ້າແມ່ເພິ່ນຢູ່ດ່ານພີ່ນ້ອງກັບລູກເນາະ ເພາະວ່າອາລິດຍັງບໍ່ໄດ້ກິນເຂົ້າ ດຽວຊິໄປຫາຊື້ເຂົ້າຊື້ໂຈກຫຍັງໃຫ້ເພິ່ນກິນ ກິນເຂົ້າຢູ່ນີ້ແຫຼະ ກໍຊິຖ້າເພິ່ນຢູ່ຝັ່ງນີ້ເນາະພີ່ນ້ອງ ເພິ່ນກໍຊິໄປຕະຫຼາດພຸ້ນແຫຼະ ຊ່ວຍໆພຸ້ນແຫຼະ ເພິ່ນຈັ່ງຊິມາ ໄປຊື້ລູກປາ ຫຼັກໆກໍຄືຊິໄປຊື້ລູກປາແຫຼະພີ່ນ້ອງ ແລ້ວກໍຊື້ຂອງເນາະ ອາລິດກໍຖ້າຢູ່ນີ້ເນາະ ຍິນບໍ່? ນີ້ຖ້າຢູ່ນີ້ບໍ່? ຫຼືຊິໄປນຳແມ່? ຫື? ຖ້ານຳພໍ່ບໍ່? ຖ້ານີ້ບໍ່? ຍິ້ມແດ່ ເອີ ແຂ້ວ ມັນໃຊ້ແຂ້ວເດ້ ແຂ້ວນາງເນື້ອຍິງເດີ ໃສ່ ເຫຼັ້ມທີສີ່ທີຫ້າກຳລັງປົ່ງອອກມາພີ່ນ້ອງ ທາງລຸ່ມນະ ສອງເຫຼັ້ມກຳລັງປົ່ງອອກມາ ທາງເທິງເດ້ຊະ ໃສ່ແຂ້ວທາງເທິງ ວ້າຍ ທາງເທິງສາມສີ່ເລີຍເດ້ ທາງເທິງສີ່ເຫຼັ້ມແລ້ວ ຊິເປັນຫົກເຫຼັ້ມແລ້ວເດ້ພີ່ນ້ອງ ບາດນີ້ ແຂ້ວເພິ່ນປົ່ງຫຼາຍ ຈັກໜ້ອຍກໍເຕັມປາກເນາະ ເນາະ. ດຽວຊິພາລິດໄປຫາຊື້ໂຈກພີ່ນ້ອງເນາະ ຍັງກິນໂຈກເນາະ ໂຈກ ເພາະວ່າເພິ່ນກິນເຂົ້ານຳມັນຜູ້ໃຫຍ່ໄດ້ແລ້ວເດ້ພີ່ນ້ອງ ເພິ່ນກໍຮອດອາຍຸປີ ໃກ້ຊິຮອດປີ 4 ເດືອນແລ້ວເດ້ ປີ 3 ເດືອນປາຍແລ້ວ. ນັ້ນ ໄປແລ້ວ ນີ້ລະແມ່ໄປແລ້ວ ຂີ່ເຮືອໄປແລ້ວພີ່ນ້ອງ ນີ້ນະ ນີ້ນະ ໄປແລ້ວ. ເຂົາເຈົ້າຂີ່ຫຍັບລົງໄປອີກໜ້ອຍໜຶ່ງພີ່ນ້ອງ ເຂົາເຈົ້າໄປຂຶ້ນບ່ອນດ່ານເນາະ. ດຽວຊິພາອາລິດໄປຫາຊື້ອັນໂຈກກິນເຂົ້າເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີຊິລູກ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ອາລິດແດ່ເດີຈ້າ. ເລັວໆ ເອົາ ເວົ້າເລັວ ເວົ້າເລັວ. ເປັນຫວັດພີ່ນ້ອງ ເພິ່ນເປັນຫວັດ ເປັນຫວັດ. ອາຈາ ຈາ ຈາ ເອົາ ຢາກນອນບໍ່? ງ່ວງ ວາຍ ຫາວ ວາຍ ວາຍ ຫູດັງປຶ້ງ. ຢືນ ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ໄປແລ້ວ ເອົາ ທຸຈ້າກ່ອນເລັວ ມາ ມາທຸຈ້າເລັວ. ສະບາຍດີເລັວ ເອົາ ທຸຈ້າເລັວ.